ଗଣେଶକୁ କାହିଁକି ଏକଦନ୍ତ କୁହାଯାଏ? କାହିଁକି କୁହାଯାଏ? କାହିଁକି ଏକଦନ୍ତ କୁହାଯାଏ? ଆଚ୍ଛା, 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 ଆଚ୍ଛା। ମାମୁଁ ଗୋ, ଗଣେଶ ଭଗବାନଙ୍କର ଗୁଟେ ହେନ ଦାନ୍ତ ଥିସି। ଜାନିଛ କି ନି? ନାଇଁ ଜାନବା। ଆର୍ ଗୁଟେ ଦାନ୍ତ କାହିଁ ଗଲା ଜାନିଛ? ହଁ। ହେଟା କି ବୁଝେଇ କରି କହିଦେମା। ଏ ମା, କହିଦିଅ। ଛି ପିଲା। କହିଦେମା। ହଁ ଗୋ। ଆଗୋ ତ୍ରେତୟା ଯୁଗର ଅଷ୍ଟମ ଅବତାର ବିଷ୍ଣୁ ହେଲେ ପରଶୁରାମ। କେନ୍ ଆଡ଼େ ମନ ଦେଇଛ ଭାଇମାନେ, ଶୁନ। ମାମୁଁ ଗୋ, ଆଗୋ ତ୍ରେତୟା ଯୁଗରେ ଅଷ୍ଟମ ଅବତାର ବିଷ୍ଣୁ ହେଲେ ପରଶୁରାମ। ଆର୍ ଅଧର୍ମୀମାନଙ୍କୁ ପରାଜିତ କରି, ଆଗୋ ଅଧର୍ମୀମାନଙ୍କୁ ପରାଜିତ କରି ଧର୍ମରେ ସ୍ଥାପିଲେ ଜାନ ଜ୍ଞାନୀ ଜନ। ଶୁଣୁଥାଅ ଦେଇ ମନ, ଶୁଣୁଥାଅ ଦେଇ ମନ ଗୁରୁଜନ। ପୁରାଣେ ଅଛି ପ୍ରମାଣ। ଇବା କାଁ ହେଲା କି ଡରୁଛ, କାଣା ହଜେଇ ଦେଇଛ କା? ତମର ନାଁ କାଣା ଟିକେ କୁହ ତ? ଜସ୍ମିନ କହର। ଏ ମୋର ଜସ୍ମିନ ମଣି ଏନ୍ତା ମହକୁଥାଉନ, ବୋଲ ଆନନ୍ଦେ ଏକ ବାର। ହରି। ଆଉ ଥରେ ମୁଲୁନ ମୁଲୁନ ଟିକେ ହସୁଥାଉନ। ହସି ଦିଅ ତ ଟିକେ। ଟିକେ ହସି ଦିଅ। ମା ଗୋ। ମାମୁଁ ଗୋ, ଇ ମୋର ମଣିକେଶୀ ମା ମାହେଶ୍ୱରୀ, ସୁରେଶ୍ୱରୀ ମା ମାଣିକେଶ୍ୱରୀ ମା ବୃନ୍ଦାବତୀ ସବୁବେଲେ ଘଣ୍ଟ ଘୋଡ଼େଇ ରଖିଥାଉନ, ବୋଲ ଆନନ୍ଦେ ଏକ ବାର। ହରି ବୋଲ। ଆଉ ଥରେ। ହରି। ଏ ପିଲା, ଭଲ ପାସରି ଦେଲେ କାଁ ବୋଲଛେ? ଆଉ ଥରେ କହିଦେମା ନାଇଁ କା? ଆଗୋ ତ୍ରେତୟା ଯୁଗରେ ଅଷ୍ଟମ ଅବତାର ବିଷ୍ଣୁ ହେଲେ ପରଶୁରାମ, ଅଧର୍ମୀମାନଙ୍କୁ ପରାଜିତ କରି ଧର୍ମରେ ସ୍ଥାପିଲେ ଜାନ ଜ୍ଞାନୀ ଜନ। ଶୁଣୁଥାଅ ଦେଇ ମନ, ଶୁଣୁଥାଅ ଦେଇ ମନ ଗୁରୁଜନ। ପୁରାଣେ ଅଛି ପ୍ରମାଣ। ମାମୁଁ ଗୋ, ବେଶୀ ଟିକେ କିନ୍ଦ୍ରଉଛ କାଁ ବୋଲୁଛେଁ। ସେ ପିଲା, ତାପରେ କାଣା ହେଲା ଜାନିଛ? ଯେତେବେଲେ ତ୍ରେତୟା ଯୁଗରେ ଅଷ୍ଟମ ଅବତାର ବିଷ୍ଣୁ ପରଶୁରାମ ରୂପ ହେଲେ, ଅଧର୍ମୀ କ୍ଷତ୍ରିୟମାନଙ୍କୁ ପରାଜିତ କରି ପୃଥିବୀରେ ଏକ ସ୍ତରରେ ସ୍ଥାପିଲେ। କାଣା କଲେ? ଅଧର୍ମୀ କ୍ଷତ୍ରିୟମାନଙ୍କୁ ପରାଜିତ କରି 21 ଥର ଧର୍ମରେ ପୃଥିବୀକେ ସ୍ଥାପିଥିଲେ ଗୋ ମାମୁଁ। ତାପରେ କାଣା ମାନେ ଭାବିଲେ ଜାନିଛ? ଯେତେବେଲେ ଅଧର୍ମୀ କ୍ଷତ୍ରିୟମାନଙ୍କୁ ପରାଜିତ କରି ପୃଥିବୀରେ 21 ଥର ସ୍ଥାପିଲେ, ମନେ ଚିନ୍ତା କଲେ, ଆଜି ଯେ ମୋର ଶ୍ରେଷ୍ଠ ଗୁରୁ, ତାଙ୍କୁ ଆଜି ଟିକେ ଏଇ ନୟନରେ ଦେଖିମି, ଆଜି ଟିକେ ଦର୍ଶନ କରମି ବୋଲି ଭାବିଲେ। ତାପରେ କାଣା କଲେ ଜାନିଛ? ଆଗୋ ମନରେ ଭାବିଲେ କୈଳାସକୁ ଯାଇ କରିବି ଗୁରୁ ଦର୍ଶନ। ଆର୍ କୈଳାସ ପର୍ବତେ ପହଞ୍ଚି ଦେଖିଲେ ଗୁରୁ ଅଛନ୍ତି ଶୟନ ଜ୍ଞାନୀ ଜନ। ସଙ୍ଗରେ ପାର୍ବତୀ ପୁଣ, ସଙ୍ଗରେ ପାର୍ବତୀ ପୁଣ ଜ୍ଞାନୀ ଜନ। ନିଦ୍ରେ ଅଛନ୍ତି ଶୟନ। ମାମୁଁ ଗୋ, ଯେତେବେଳକେ ମନେ ଭାବିଲେ ଆଜି ମୋର୍ ଗୁରୁଙ୍କୁ ଟିକେ ଦର୍ଶନ କରମି, ଏଇ ନୟନେ ଦେଖିମି ବୋଲି ଯେତେବେଳକେ କୈଳାସ ପର୍ବତକେ ଗଲେ, କୈଳାସ ପର୍ବତ ଦେଖିଲେ ଯେ ପ୍ରଭୁ ଶିବ ଭଗବାନ। ପରଶୁରାମଙ୍କର ଶ୍ରେଷ୍ଠ ଗୁରୁ ହଉଛନ୍ ଶିବ ମହାପ୍ରଭୁ। ଶିବ ଭଗବାନ, ତାଙ୍କ ସାଙ୍ଗେ ପାର୍ବତୀ ମାତା ନିଦ୍ରାରେ ଶୋଇ ପଡ଼ିଛନ୍, କେଡ଼େ ଆନନ୍ଦରେ ଶୋଇ ପଡ଼ିଛନ୍। ହେଲେ ବାଟେ ଦେଖିଲେ ଯେ ଗଣେଶ ଅଛନ୍। ହେଲେ ଗଣେଶକେ ପରଶୁରାମ କାଁ ବୋଇଲେ ଜାଣିଛ? ଆହେ ଗଣେଶ, ବାଟ ଛାଡ଼, ଯିବି ଭିତରକୁ ମୁହିଁ। ଆଗୋ ଶ୍ରେଷ୍ଠ ଶିଷ୍ୟ ପୁତ୍ର ମୁଁ ଯେ ଅଟେ ତାଙ୍କ। ଆଗୋ ମାମୁଁ, କାଣା ବୋଇଲେ ଜାଣିଛ? ଆଗୋ ଶ୍ରେଷ୍ଠ ଶିଷ୍ୟ ପୁତ୍ର ପରି ମୁଁ ଯେ ତାଙ୍କ। ନୟନେ ଦେଖିବି ମୁଖ ଗୁରୁଙ୍କର। ଆସିଛି ଭକ୍ତି ମନର, ଆସିଛି ଭକ୍ତି ମନର ପରଶୁରାମ। ଆସିଛି ଭକ୍ତି ମନର। ଯେତେବେଳେ କି ପରଶୁରାମ କହୁଛନ୍ ଗଣେଶକେ, ହେ ଗଣେଶ, ମତେ ବାଟ ଛାଡ଼, ମୁଇଁ ଶିବ ଭଗବାନଙ୍କର, ମୋର ଶ୍ରେଷ୍ଠ ଗୁରୁଙ୍କର ଅତି ଶିଷ୍ୟ ପୁତ୍ର ପରି। ଆର୍ ମୁଇଁ ଆଜି ଯେନ୍ତା କରି ବି ମୋର ଗୁରୁଙ୍କର ଦର୍ଶନ ଟିକେ ଦେଖିମି, ଏଇ ନୟନ ମୁଖେ ଦେଖିମି। ହେଲେ ଗଣେଶ କାଁ ବୋଇଲେ ଜାଣିଛ? ଆଗୋ ଧୀର ମନ ହେଇ ଗଣେଶ କହନ୍ତି, ନ ହେବ ଆଜି ଦର୍ଶନ। ଆଗୋ ପିତା ମାତା ମୋର କେଡ଼େ ଆନନ୍ଦରେ ନିଦ୍ରେ ଅଛନ୍ତି ଶୟନ ପରଶୁରାମ। ନ ହୁଅ କ୍ରୋଧିତ ମନ, ନ ହେବ ଆଜି ଦର୍ଶନ ପରଶୁରାମ। ନ ହୁଅ କ୍ରୋଧିତ ମନ। ମାମୁଁ ଗୋ, ଗଣେଶ ପରଶୁରାମକେ କହୁଛନ୍ ଯେ, ହେ ପରଶୁରାମ, ମୋର ପିତା ମାତା କେଡ଼େ ଆନନ୍ଦରେ, କେଡ଼େ ଉସତରେ ନିଦ୍ରେ ଶୟନ କରିଛନ୍ ବା ନିଦ୍ରାରେ ଶୋଇ ପଡ଼ିଛନ୍। ଆଜି କଦାପି ଦର୍ଶନ ନାଇଁ ହୁଏ, ଫିରି ଯାଅ। କାଁ କରି ଏତ୍କି ରିସ୍ମି ହଉଛ, କାଁ କରି ଏତ୍କି ରାଗ ହଉଛ ବୋଲି ବୁଝଉଛନ୍। ହେଲେ ପରଶୁରାମ କେନେ ମାନବାର୍ ଲୋକ୍? ଆହେ, ତାକର ତ ଟିପି ନାଗେ ରାଗ ଥିସି ଗୋ ମାମୁଁ। କେନ୍ତା କଲେ ଜାନିଛ? ଆଗୋ ରାଗେ ମାରିଦେଲେ ଗୁରୁ ପରଶକୁ, ବାଜିଲା ଗଣେଶ ଦନ୍ତେ। ଆର୍ ହସି କହୁଛନ୍ତି, ଆହେ ପରଶୁରାମ, ପିତା ପ୍ରତି ସମ୍ମାନ ଏହା ମୋର। ମୁଁ ଅଟେ ପୁତ୍ର ତାଙ୍କର, ମୁଁ ଅଟେ ପୁତ୍ର ତାଙ୍କର ପରଶୁରାମ। ପିତା ପ୍ରତି ସମ୍ମାନ। ମାମୁଁ ଗୋ, ଯେତେବେଳକେ ରାଗେ ମାରିଦେଲେ ଗୁରୁ ଦେଇଥିବାର ପରଶୁକୁ, ପରଶୁ ବେଲେ କାଣା ଜାନିଛ? ପରଶୁରାମ ଧରିଥିବା ଖଣ୍ଡାକେ ଗୋ ମାମୁଁ। ଏ ପିଲା, ସେ ଖଣ୍ଡାକେ କିଏ ଦେଇଥିଲା ପରଶୁରାମକେ ଜାନିଛ? ସ୍ୱୟଂ ଶିବ ଭଗବାନ ଦେଇଥିଲେ। ଯେତେବେଳକେ ଗୁରୁ ପରଶୁକୁ ମାରିଦେଲେ ବା ଗୁରୁ ଦେଇଥିବାର ଖଣ୍ଡାକେ ମାରିଦେଲେ, ଗଣେଶ ମହାପ୍ରଭୁଙ୍କର ଗୁଟେ ଦାନ୍ତ ବାଜିଥିଲା ବା ଗୁଟେ ଦନ୍ତରେ ବାଜିଥିଲା, ଆଉ ଦାନ୍ତଟା ଛିଡ଼ି କରି ତଲେ ପଡ଼ି ଯାଇଥିଲା। ହେଲେ ଗଣେଶ ମହାପ୍ରଭୁ ମନ ଦୁଃଖ ନାଇଁ କରି, ସେ ବିନାୟକ ମନ ଦୁଃଖ ନାଇଁ କରି କରି କାଁ ବୋଇଲେ ପରଶୁରାମକେ ଜାନିଛ? ହେ ପରଶୁରାମ, ଇ ପରଶୁଟା, ଇ ଖଣ୍ଡାଟା ମୋର ପିତା ଦେଇଥିଲେ, ତମକୁ ବୋଲି କରି ମୁଇଁ ଅସମ୍ମାନ ନାଇଁ କରି କରି ତଲେ ନାଇଁ ପକାଲି, ଆର୍ ମୋର ଶରୀରରେ ବାଜବାକେ ଦେଲି। ହେଲେ କାଁ କରମି, ଆସିକରି ମୋର ଦାନ୍ତେ ବାଜିଗଲା। ଯେତେବେଳକେ ଏନ୍ତା ବୋଲି କହୁଛନ୍, ଯେହେତୁ ମୁଇଁ ତାଙ୍କର ପୁତ୍ର, ହେତେ ଲାଗି ଅସମ୍ମାନ ନାଇଁ କରି, ଆର୍ ମୋର ଗୁରୁ ଦେଇଥିବାର ପରଶୁକୁ ବା ଖଣ୍ଡାକେ ସମ୍ମାନ କରି କରି ମୋର ଶରୀରରେ ବଜାବାକେ ଦେଲି ବୋଲି ଯେତେବେଲେ କହୁଛନ୍, ଶିବ ଶୁଣି କରି କାଣା ଉତ୍ତର ଦେଲେ ଜାନିଛ? ଆଗୋ ଏହା ଶୁଣି ଶିବ ଆନନ୍ଦ ହେଲେ, ଏକଦନ୍ତ ନାମ ଆଦରେ ଦେଲେ। ଏ ପିଲା, ଆଗୋ ଏହା ଶୁଣି ଶିବ ଆନନ୍ଦ ହେଲେ, ଏକଦନ୍ତ ନାମ ଆଦରେ ଦେଲେ ଯେ ପୁରାଣେ ଅଛି ପ୍ରମାଣ। ଏ ପିଲା, ଆରେ ଏକଦନ୍ତ ନାମ ଆଦରେ ଦେଲେ ଯେ ପୁରାଣେ ଅଛି ପ୍ରମାଣ। ଆରେ ଯେ ମାମୁ ଗୋ, ଆଗୋ ଏହା ଶୁଣି ଶିବ ଆନନ୍ଦ ହେଲେ, ଏକଦନ୍ତ ନାମ ଆଦରେ ଦେଲେ ଯେ ପୁରାଣେ ଅଛି ପ୍ରମାଣ। ଆଗୋ ବିଶ୍ୱାସ ନଥିଲେ ଯାଇଣ ଦେଖିବ, ବୈବର୍ତ୍ତେ ଅଛି ପ୍ରମାଣ ଜ୍ଞାନୀ ଜନ। ମୁଇଁ ଗୁଟେ ମୂର୍ଖ ହୀନ, ମୁଇଁ ଗୁଟେ ମୂର୍ଖ ହୀନ ଜ୍ଞାନୀ ଜନ। ଭୁଲ ଥିଲେ କ୍ଷମା ପୁଣ। ମାମୁ ଗୋ। ନାଇଁ ଆଜ୍ଞା, କିଛି ଖରାପ ବି ନାଇଁ କହେବାର୍ କି। ବନେ କରି ଧୋକା ପାଇଛେଁ, ଟିକେ ମୋର୍ ବିଷୟରେ ଟିକେ ଗାଇ ଦିଅ ବୋଲୁଛନ୍। ହଏ।